ལ་དྭགས་ཌི་ཇི་ཊལ་ནེཊ་ཝརཀ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། ད་ལན་ནི་བུད་ཁན་ནི་ལ་དྭགས་སི་གནས་ལུགས་ཀུན་དང་པོ་ང་པད་མ་རོན། ལ་དྭགས་གཞུང་མངའ་སྡེ་ཁམས་བདེ་ལས་ཁུངས་སི་ཕྱོགས་ནེ་མདང་སྤེལ་ཁན་མི་ཌི་ཡ་བུ་ལེ་ཊིན་ནང་བཞིན་མདང་ལ་དྭགས་གཞུང་མངའ་སྡེ་ཀོ་བིཌ་19ནི་པོ་ཟི་ཊིབ་ནད་པ་སོ་མ་13ངོ་རྟགས་སོང་སྟེ་ནོག། ཀ་འཕྲོ་ནེ་ནད་པ་12ལེ་རྫོང་དང་ནད་པ་གཅིག་ཀར་གིལ་རྫོང་ནེ་ནོག། ཕྱོགས་གཞན་ཞིག་ནེ་མདང་ལ་དྭགས་གཞུང་མངའ་སྡེ་ནེ་ནད་པ་15རྒྱལ་ཏེ་སྨན་ཁང་ནེ་བུད་དེ་ཁོང་གུན་རྒྱལ་ཁ་ནེ་ཁྱབ་བསྒྲགས་མཛད་དེ་ནོག། མདང་ལ་དྭགས་གཞུང་མངའ་སྡེ་ནང་ང་ཀོ་བིཌ་19ནི་ནད་པ་གཅིག་གྲོངས་ཤེས་དང་མཉམ་པོ་ད་ལ་དྭགས་གཞུང་མངའ་སྡེ་ནང་ང་ཀོ་བིཌ་19ནི་བྱས་ཏེ་གྲོངས་ཁན་གུན་ནི་གྲངས་ཀ་128ཚུགས་པ་ལེབས་ཏེ་ནོག། ཀ་འཕྲོ་ནེ་ནད་པ་84ལེ་རྫོང་དང་ནད་པ་44ཀར་གིལ་རྫོང་ནེ་ཐེ་ཏེ་ནོག། ཨིན་ན་གུན་དང་མཉམ་པོ་ད་ལ་དྭགས་གཞུང་མངའ་སྡེ་ནང་ང་ཀོ་བིཌ་19ནི་ཨེག་ཊིབ་ཀེས་སི་གྲངས་ཀ་180ཚུགས་པ་ལེབས་ཏེ་ནོག། ཀ་འཕྲོ་ནེ་ནད་པ་175ལེ་རྫོང་དང་ནད་པ་ལྔ་ཀར་གིལ་རྫོང་ནེ་ནོག། མདང་ལེ་སྐུ་ཞོགས་བ་ཀུ་ལ་རིན་པོ་ཆེ་གནམ་གྲུ་ཐང་ངི་ཀ་བེས་པ་394ཡ་སི་ཀྲི་ནིང་དང་ཁལ་ཚེ་ཅེག་པོསྚ་ཏི་ཀ་ཌྲའི་ཝར་རོགས་བྱེད་པ་དང་ཊྲག་ཊེང་ཀར་དང་མོ་ཊོར་འཁོར་ལོ་ཆུང་ངུ་ནེ་བེས་པ་གུན་ཐེ་ཏེ་བེས་པ་67ལ་སི་ཀྲི་ནིང་མཛད་དེ་ནོག། ཌ་ཀ་མེ་ར་ཐོན་ནི་ནང་ང་ལ་དྭགས་པུ་ལིས་སི་ཨེས་པི་ཨོ་འཇིགས་མེད་སྒྲོལ་མ་ཨང་རིམ་བཞི་པའི་ཀ་ལུས་ཏེ་ནོག། ཁོང་ངི་མེ་ར་ཐོན་འགྲན་བསྡུར་རི་ནང་ང་ཆུ་ཚོད་3་སྐར་མ་9དང་སེ་ཀེན་43འི་ནང་ང་བང་བསྡུར་མཛད་ཚར་ཏེ་སྟིང་ནེ་ཨང་རིམ་བཞི་པའི་ཀ་ལུས་ཏེ་ནོག། ཏེ་ན་ཙོགས་ལ་ལ་དྭགས་ཨེ་ཌི་ཇི་པི་འཇིགས་མེད་སྒྲོལ་མ་བྷ་ག་བན་དུ་ཤེག་མུ་ཇིབ་ཌ་ཀ་མེ་ར་ཐོན་ནི་ནང་ང་ཨང་རིམ་བཞི་པའི་ཀ་ལུས་ཤེས་པོ་བཀྲ་ཤིས་བདེ་ལེགས་ཞུ་བ་མཛད་དོག། འཇིགས་མེད་སྒྲོལ་མས་གཞན་ཡང་རྩལ་པ་བརྒྱད་དང་མཉམ་པོ་རྒྱ་གར་རི་ཚབ་མཛད་དེ་ཐུགས་ཁག་ལེན་ཏེ་ནོག། ཨིན་ན་ཙོགས་ལ་ཌི་ཨའི་ཇི་ལེ་ཀར་གིལ་རེནཇ་བི་ཨེས་ཊོ་ཊི་དང་ཨེས་ཨེས་པི་ལེ་ར་ཇིབ་པཱན་ཌེ་གཉིས་ཀའང་འཇིགས་མེད་སྒྲོལ་མ་བཀྲ་ཤིས་བདེ་ལེགས་ཞུ་བ་མཛད་དོག། མདང་ཀའུན་སིལ་སེ་ཀེ་ཊེ་རི་ནང་ང་ལ་དྭགས་རང་སྐྱོང་ཚོགས་པའི་ཕྱོགས་ནེ་གཟའ་ཉི་མའི་ཞག་ག་ཌ་ཀ་མེ་ར་ཐོན་ནི་ནང་ང་ཨང་བཞི་པའི་ཀ་ལུས་ཁན་ཨི་གུ་གམ་ཡུལ་མ་འཇིགས་མེད་སྒྲོལ་མ་དགའ་བསུའི་སྐུ་མགྲོན་ནི་གྲ་སྒྲིག་མཛད་དེ་ནོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་ཨེཌ་བོ་ཀེཊ་བཀྲ་ཤིས་རྒྱལ་མཚན། འཛིན་སྐྱོང་བཀྲ་ཤིས་རྣམ་རྒྱལ་ཡག་གཟི་དང་སྤྱི་འཐུས་གུན་ནེ་འཇིགས་མེད་སྒྲོལ་མ་ཁོང་ངི་ཕ་མ་ཀོཆ་རོགས་བྱེད་པ་དང་གམ་ཡུལ་པ་གུན་ལ་ཁ་བཏགས་དང་མཉམ་པོ་དགའ་བསུ་ཞུ་བ་མཛད་དོག། ཡང་འཇིགས་མེད་སྒྲོལ་མ་སྤོབས་པའི་གསོལ་རས་སི་ཚུལ་ལ་21000གི་ཅེག་ཅིག་སལ་ཏེ་ནོག། ཨི་ཏུས་སྡེ་དཔོན་ནེ་སྐུ་ཞབས་འཇིགས་མེད་སྒྲོལ་མ་ཁོང་ངི་ཕ་མ་དང་ཀོཆ་གུན་ལ་འཛམ་གླིང་སྤྱིའི་ལྡ་ནེ་ཀ་ཨི་ཙོགས་སི་རྩལ་སྟན་ཐུབ་སྟེ་ལ་དྭགས་དང་རྒྱ་གར་རི་མིང་ཐོན་པའི་ཀ་ལེབ་བཅུག་ཅེས་དང་ཁོང་ངི་བརྩོན་འགྲུས་མཛད་ཁན་བོ་སྟོད་ད་མཛད་དོག། ཡང་ཁོང་ངི་ཡོང་ཅེས་ཅན་ནི་ཏུས་སི་ནང་ང་ཨི་སང་རྩལ་དྲག་པའི་རེ་བ་མངོན་བཅོ་མཛད་དོག། མེ་ར་ཐོན་ནང་ང་པར་ཊི་སི་པེཊ་མཛད་དེ། ཏེ་ནེ་ཕོརཐ་པོ་ཟི་ཤན་ནམ་ཤེས་པོ་རྒྱ་གར་རི་པི་རི་ཛེནཊ་ཅོས་ཏེ་ཁོང་ཨ་ཀ་སྐྱོད་དེ་ཏེ་མེ་ར་ཐོན་ནང་པར་ཊི་སི་པེཊ་མཛད་དེ་ཏེ་ནེ་ཕོརཐ་པོ་ཟི་ཤན་ཁྱོང་ཅེས་པོ་ང་ཞ་ཚང་མའི་ཕྱོགས་ནེ་མ་མོ་འཇིགས་མེད་སྒྲོལ་མ་ནང་ཁོང་ནེ་ནང་མི་ཁོང་ནེ་ཨ་བ་ལེ་ཨ་མ་ལེ་འོན་ཁོང་ནེ་ནོ་ནོ་བ་ཡིན་ན། ང་ཀོཆ། ཀོཆ། ཨ་ཆ་ཀོཆ་ནོ་ཨ་ཀོཆ། ཏེ་ནེ་ཨི་གུ་ཡུལ་ལི་ང་ཏང་འགོ་པ་མེམ་བར་སར་པঞ্ಚ་ཚང་མ་ཚོགས་ཏེ་ཉེ་རང་ཏེ་ནེ་ཟུག་མཛའ་མོ་སོང་པ་སང་ངེ་ཁ་ལེ་ན་ང་ཏེ་སང་མ་པར་ཕོར་མེནས་ཁོང་ནེ་རྒྱལ་ལ་ལུས་ཤེས་སི་རེ་བ་ཡོད་པིན། མ་རིང་སི་ཡང་ཅིག་ཏ་ཨི་ཀ་ནེ་ཁོང་ཕ་ལའིཊ་པོ་ཊའིམ་མི་ཀ་ཀེཆ་ཨཔ་ཅོ་མ་ཡིན་པོ་ཀ་ཁ་ཡ་ལེ། ང་ཞ་ཚང་མས་ལ་དྭགས་སི་མི་མང་སི་ཚབ་ཞུས་ཏེ་ཉེ་རང་ཀོང་གྲེ་ཅུ་ལེ་ཤན་ཅེག་ཅིག་ད་རང་རང་ཁོང་ཚོགས་ཏེ་ད་ནི་ཡང་ཅི་ཞབས་ཕྱི་ཞུ་དགོས་ཤེས་ཡོད་ན་ནམ་ནམ་ཡང་ཉེ་རང་རྒྱལ་མཐོང་བ་ན་ང་ཞའི་ཀ་སྐྱོད་ད་མཛད། ང་ཞ་ཉེ་ཞ་ནང་རང་ན་མཉམ་པོ་ཡིན་ལ། ཏེ་ནེ་ན་ཟུག་གི་བརྩོན་འགྲུས་མཛད། པྲེག་ཊིས་གུན་ཀོན་ཊི་ནིའུ་བོར། ཏེ་ནེ་ཀ་ཉེ་ལམ་བོ་ལྟས་ཏེ་ཏེ་བོ་ཨེ་ཅིབ་ཅོ་ཅེས་ཤིག་ཡ་ཉེ་རང་བརྩོན་འགྲུས་པོ་ཀོན་ཊི་ནིའུ་ལུས་ཤེས་པོ་ཁག་ཅན་ནོག། ཏེ་ནེ་ཡང་ལམ་པོ་ཅིག་ཉེ་རང་ཐུགས་རྗེ་ཆེ། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་ཨེཌ་བོ་ཀེཊ་བཀྲ་ཤིས་རྒྱལ་མཚན་ནི་དབུ་བཞུགས་སི་ནང་ང་བི་ཨར་ཨོ་དང་མཉམ་པོ་ཚོགས་པ་ཞིག་བོད་དེ་ལེ་རྫོང་ངི་ནང་ང་ལག་པའི་དོན་རྩ་དང་འབྲེལ་ཏེ་གསུང་གྲོས་མཛད་དེ་ནོག། འི་ཚོགས་པའི་ནང་ང་བོར་ཌར་རོཌ་ཨོར་ག་ནའི་ཟེ་ཤན་ནི་ཧི་མང་གི་ཅིཕ་ཨིན་ཇི་ནེར་ཨར་བིན་དར་སིང་། གམ་ཡུལ་ཡར་རྒྱས་སི་འཛིན་སྐྱོང་བཀྲ་ཤིས་རྣམ་རྒྱལ་ཡག་གཟི། ཉོ་མ་ཁྱུང་རྒྱམ་ས་སྤོལ་དང་སྐྱུར་བུ་ཅན་ས་གནས་སི་སྤྱི་འཐུས་གུན་ཐུས་ཏེ་ནོག། འི་ཏུས་ཅིཕ་ཨིན་ཇི་ནེར་ཨར་བིན་དར་སིང་ངི་སྡེ་དཔོན་ལ་བི་ཨར་ཨོའི་ཕྱོགས་ནེ་ལག་པ་གུན་ལ་ཞབས་ཏོག་སྣ་ཚོགས་སལ་ལེན་ཡོད་ཁན་དང་ལག་པ་གུན་ནི་ཕི་ཡ་བདེ་སྤྱོད་དང་མཉམ་པོ་མུ་ཝེ་བལ་ཀོན་ཊེ་ནར་ཤེལ་ཊར་དང་གཞན་གྲ་སྒྲིག་རྒྱལ་ལི་ཀ་ལས་ཧྲུལ་ལེན་ཡོད་ཁན་གུན་ནི་སྐོར་ལ་ཤད་ད་མཛད་དོག། 2020-21གི་ཀེ་པེགས་བ་ཇེཊ་ཏི་ནང་ང་ཡར་རྒྱས་སི་ལས་གུན་ནི་ཀ་བསྐྱར་ཞིབ་མཛད་ཅེས་ལ་ལ་དྭགས་རང་སྐྱོང་ཚོགས་པའི་འཛིན་སྐྱོང་བསྟན་འཛིན་ཆོས་འཕེལ་ལི་ཁ་རུ་སབ་ཌི་བི་ཇན་ནི་ལས་ཁུངས་གུན་ནི་ཚོགས་པ་ཞིག་ཁ་རུའི་ནང་ང་བོད་དེ་ནོག། འི་ཚོགས་པའི་ནང་ང་ཁྲིག་སེ་ཆུ་ཤོད་ཨི་གུ་དང་སག་ཏི་ས་གནས་སི་སྤྱི་འཐུས་གུན་ཁ་རུའི་ཨེས་ཌི་ཨེམ་ལས་ཁུངས་གུན་ནི་དཔོན་པོ་དང་ཨིན་ཇི་ནེར་གུན་ཐུས་ཏེ་ནོག། འཛིན་སྐྱོང་ངི་2020-21གི་སྤ་སྤེ་བ་ཇེཊ་ནང་བཞིན་ལས་ཁུངས་སོ་སོའི་ནང་ང་ལས་ སྒྲུབ་མཁན་གུན་ནི་བསྐྱར་ཞིབ་མཛད་ཐོག་ཨི་ཏུས་དམིགས་བསལ་ལེ་ PWD ལས་ཁག་གི་ཐོག་ག་གཟིགས་རྟོག་ལེན་ཐོག་ཁོང་ངི་ལས་ཁུངས་གུན་ལ་ཀེ་པེགས་བ་ཇེཊ་རི་ནང་ལོགས་ཀ་པེ་ནེ་ལོད་དེ་ཡོད་མཁན་གུན་བཀོལ་ཅེས་དང་ལས་གུན་ཚད་ལྡན་ཅོ་ཅེས་དང་ལས་ཁུངས་ཚང་མ་གཅིག་དང་གཅིག་གི་རོགས་འབྲེལ་ལི་ཀ་ལས་སྲུལ་ཅེས་སི་ཀ་ཤེད་སྩལ་ཐོག་ཡང་ལས་ཅོ་ཅེས་སི་ཏུས་ལེབ་བེ་སང་སྔོན་ལ་ཤུ་གུའི་ལས་གུན་སྒྲུབ་བཅུག་ཅེས་སི་ཀ་ཤེད་སྩལ་ཐོག། དེ་རིང་ཏ་རིག་ 12 ཇན་ཝ་རི་ཞག་ག་མི་ཊིང་ཞིག་སོང་། ཀ་བོའི་ནང་སབ་ཌི་བི་ཞན་ལེ་ཝལ་ལི་ཀ་ཚང་མའི་སང་གོ་མ་ང་ཏང་སབ་ཌི་བི་ཞན་ལི་ཀ་ཅོས་ཏེ་ཨིན། ཨི་མི་ཊིང་བོ་ཏེ་ཕི་སབ་ཌི་བི་ཞན་ལེ་ཝལ་ལི་ཀ་ཅོས་ཏེ་ཨིན། ཅི་ཕི་ཟེར་ན་དག་ས་ཀོ་བིཌ་ནད་ཡམས་བི་བ་ཇ་སེ་ཏེ་ཕི་ཟད་དེ་ཡ་ལེ། དེ་རིང་ཀོན་སི་ལར་ཚང་མ་ཐུགས་ཏེ་ཡོད་པིན། ཀ་བོའི་ནང་ཆུ་ཤོད་བི་ལོག་ཁྲིག་སེ་བི་ལོག་ཏེ་ནེ་ཁ་རུ་བི་ལོག་ཚང་མའི་ནང་ནེ་ཙམ་ཞིག་ཀོན་སི་ལར་ཁོང་ཚང་མ་ཐུགས་ཏེ་ནང་མི་ཊིང་ཞིག་ཟད་པིན། ཀ་བོའི་ནང་ SDM མང་བཞུགས་ཏེ་ཡོད་པིན། ཏེ་ནེ་ HOD ཚང་མ་མང་ཆེ་བོ་བཞུགས་ཏེ་ཡོད་པིན་ཡ་ལེ། ཀེ་པེགས་བ་ཇེཊ་རི་བིའུ་ཅི་ཡོད་ནོག་ཞུ་ན་ཙོགས་ཅིག་མདོར་བསྡུས་ཏེ་ཏེ་བོ་ཞུ་བ་ཤེས་ཤག། ཀེ་པེགས་བ་ཇེཊ་པེ་ན་ཀོན་སལ་ལི་བ་ཇེཊ་པོ་ནོག། ཀ་བོའི་ནང་ཀོན་སལ་ལི་ཙམ་ཞིག་པེ་ནེ་བོར་ཏེ་ཏེ་ཀ་ཙམ་ཞིག་ལས་སོང་སྟོག་ཏེ་བོའི་རི་བིའུ་ཡ་ལེ། ཀོན་སལ་ལི་བ་ཇེཊ་རི་ནང་ང་ལ་ཊིའུ་ཤན་བཏང་ཉན་ན་འགྲོ་ཡང་ང་ཏང་ཡང་ཨ་ལག་ཨ་ལག་ཅིག་གཉིས་ཤིག་ཊེནཊ་ཉོ་ཅེས་ཏེ་ནེ་ཡང་ཏེ་ཙོགས་ཤིག་ཉན་ན་ནོག་ཡ་ལེ། བ་ཕེ་ཉོ་ཅེས་ཏེ་ཚང་མ་ཉན་ན་ཀྱག་ང་ལ་མ་ག་དག་ས་ཉན་ན་མ་ནོག། ཅི་ཕི་ཟེར་ན་ད་ UT སྟིང་ནེ་ཡོངས་པ་ནེ་ཕར་ལ་བ་ཇེཊ་པོ་གསུམ་མེ་ན་འོས་ཏེ་ནོག། ཀ་བོའི་ནང་ PWD ན་ཀོན་སི་ཊྲག་ཤན་ན་ཅི་ཅོ་ཅེས་ཨིན། ཏེ་ནེ་ཡང་ག་རི་ཉོ་ཅེས་ཨིན་ན་པེ་ནེ་སྐྱག་ཉན་ན་ནོག། ཡང་ཅིག་ཅིག་པོ་མ་ཤིན་ཉོ་ཅེས་ཨིན་ན་ཨི་ཚང་ཀེ་ན་མ་ནེ་པེ་ཀོན་སལ་ལི་པེ་ནེ་འོ་སྐྱག་ཉན་ན་མི་ནུག་ཡ་ལེ། ཏེ་ན་བོའི་ཀ་ང་ཞ་གྲོས་བསྡུར་ཅོས་ཏེ་ཏེ་བོ་བིངས། ཁག་ཅན་ཅོས་ཏེ་ང་ཏང་ཚང་མ་ཟུང་འབྲེལ་ལ་ལས་ཅོ་ཅེས་ཚང་མའི་སང་ཁག་ཅན་འདུག། དག་སེ་ཕི་ཡ། ཅི་ཕི་ཟེར་ན་པེ་ནེ་མ་ཏང་མང་པོ་ལེབ་ཨིན་ནོག། མ་གར་ཏེ་པེ་ནེ་འོ་ང་ཏང་ཀ་ཟུག་ལྡེ་མོ་ཅོས་ཏེ་སྐྱག་ཨིན། ཏེ་བོ་སར་པঞ্ಚ་ལེ་ཝལ་ལི་ཀ་ཨིན་འགྲོ། ཏེ་ནེ་པঞ্ಚ་ལེ་ཝལ་ལི་ཀ་ཨིན་འགྲོ། ཀོན་སལ་ལེ་ཝལ་ལི་ཀ་ཨིན་འགྲོ། ཀོན་སལ་ཁོ་རང་ལེ་ཝལ་ནང་ UT ལེ་ཝལ་ལི་ཀ་ང་ཏང་ཚང་མ་ཅིག་ཅོས་ཏེ་གྲོས་བསྡུར་ཅོས་ཏེ་མ་ནེ་ཏེ་པེ་ནེ་འོ་ང་ཏང་མི་མང་ལ་རྒྱ་སུ་ན་ཕན་ཅེས་ལ་ཞིག་ཏེ་བོ་སྒྲུབ་མི་ཐུབ་བོག་ཡ་ལེ། ཏེ་ཕི་ཡ་ངས་མི་མང་ཚང་མ་ཏེ་ན་ཞུ་བ་ཨིན། ཡོང་ཅེས་ཅ་ནེ་ཊའིམ་ན་ཅི་པི་ལན་ཅིག་བོར་ར་ན་གྲམ་ས་བྷའི་ཀ་བོར་ར་འགྲོ་ཡ་ཀོན་སལ་ལི་ཀ་བོར་ར་འགྲོ། ང་ཡ་ཀོན་སལ་ལར་ཚང་མས་ཏེ་ན་ཐག་ཆད་སོང་སྟེ་ཨིན། གྲམ་ས་བྷའི་ན་ཅི་པི་ལན་བོར་ནང་ཀ་བོའི་ན་གྲམ་ས་བྷའི་ན་ཉན་ན་མེད་ཏེ་བོ་ཀོན་སལ་ལར་ཚང་མས་ཟ་ཅེས་ཏེ་ཙོགས་ཐག་ཆད་ཅིག་སོང་སྟེ་ཨིན། ཏེ་བོ་མན་པ་ཌི་པར་མེནཊ་ཚང་མ་ཏེ་བོ་ཞུས་ཏེ་ཙམ་ཞིག་ཉན་ནང་ཀ་ཀ་ཌི་པར་མེནཊ་བོ་ཀོན་སརན་ཡོད་ཀ་ཀ་བོ་ཅིག་ནང་ཅིག་འབྲེལ་རང་ལས་ཏེ་ཡོད་ཏེ་བོ་ཚང་མ་ཅིག་སོང་སྟེ་ཟུང་འབྲེལ་ལ་ལས་ཅོ་ཅེས་ཡ་ལེ། ཏེ་ནེ་ཡོང་ཅེས་ཅ་ནེ་ཊའིམ་ན་ང་ཏང་ཚང་མས་ཏེ་ན་རེ་བ་ཅོ་ཨིན། ཚང་མ་ཅིག་སོང་སྟེ་ལས་ཅོས་ཏེ་ང་ཏང་མི་ཉལ་བ་ཅན་ཉམ་ཆུང་ཚང་མ་ལ་ཨི་ཡར་རྒྱས་པོ་ང་ཏང་མི་གྲོང་རེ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 ་འཕྲོད་ཅེས་སེ་ང་ཅ་འཆར་གཞི་བོར་ཅེས་སེ་བསམ་པ་ཨིན། ཀོན་སལ་ལི་ཕྱོགས་ནེ་ཐུགས་རྗེ་ཆེ། ཇུ་ལེ་ཇུ། ལ་དྭགས་རང་སྐྱོང་ཚོགས་པའི་མི་མཐུན་པའི་སྡེ་འགོ་སྐྱོང་ཚེ་རིང་རྣམ་རྒྱལ་ལི་དང་གསར་སྤེལ་ཚོགས་པ་ཞིག་བོ་ད་མཛད་དེ་ JNV སློབ་གྲྭའི་ནང་ང་ཨེཌ་མི་ཤན་ནི་དོན་རྩ་དང་འབྲེལ་ཏེ་ཟུག་མོལ་ལ་མཛད། एक बहुत एक जो खास विषय है जो जवाहर नवोदय विद्यालय को लेकर, JNV जो यहाँ पर विद्यालय है, JNV के विद्यालय में हर साल सबों को पता है कि वहाँ पर जो दाखिला के लिए, एडमिशन के लिए 80 सीट्स रिजर्व होता है लद्दाखी बच्चों के लिए, 80 सीट। इस बार 700 से 800 लोगों ने पर्चा भरा, एडमिशन की कोशिश की, जिसमें से हमें ये पता चला कि 80 से कम कर कर 59 सीट्स ही इस बार हमारे बच्चों को दिया गया। तो जो दाखिला हुआ वो 59 सीट पर ही हुआ एडमिशन, 59 बच्चों को एडमिशन मिला, 21 बच्चों को अभी तक एडमिशन नहीं मिला। जबकि पहले क्या होता था, आप 80 सीट को, 80 बच्चों को एडमिशन देते थे और उसके बाद वेटिंग लिस्ट निकालते थे आप, क्योंकि ज़रूरी नहीं कि 80 में से 80, कुछ बच्चे शायद इधर उधर जाते हैं, वो एडमिशन नहीं ले पाते हैं कई कारणों की वजह से, तो वेटिंग लिस्ट में से उनको दिया जाता था। तो ये जो कमी इस बार हमने देखा गया, मैंने डीसी साहब से मैंने गुजारिश की, उनसे मैंने रिक्वेस्ट किया, निवेदन किया कि 21 जो बच्चों को जिसको एडमिशन नहीं दिया गया वो जल्द से जल्द दें, क्योंकि एप्लीकेंट्स बहुत ज़्यादा है। और उसके बाद वेटिंग लिस्ट का जो पर्चा है, वेटिंग लिस्ट का जो लिस्ट है, वो वेटिंग लिस्ट निकालें। དང་བྷ་རད་བི་ཀཱས་པ་རི་ཤད་ཡང་ན་སྒེར་རི་ཚོགས་པ་ཞིག་གི་གླེ་ནང་ང་ཡོད་མཁན་ཀོ་བིད་ 19 ནི་ནད་པ་གུན་ལ་ཀམ་བལ་ 100 བགོས་ཏེ་སལ་ཏེ་ཨིན་པིན། ཨི་སྐབས་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་ཨེཌ་ཝོ་ཀེཊ་བཀྲ་ཤིས་རྒྱལ་མཚན། ལ་དྭགས་སི་མེམ་བར་པར་ལི་མེནཊ་འཇམ་དབྱངས་ཚེ་རིང་རྣམ་རྒྱལ་དང་གླེ་ཁམས་བདེ་ལས་ཁུངས་སི་དཔོན་པོ་གུན་བཞུགས་ཏེ་ཡོད་པིན། आज भारत विकास परिषद की ओर से लेह में जो कोविड पेशेंट हैं, उनकी सहायता के लिए जो भारत विकास परिषद का जो संस्था दिल्ली में है और हर जगह में है, तो वहाँ से यहाँ पर उनके पेशेंट के लिए कंबल उन्होंने भेजा है। तो इस कंबल को आज यहाँ पर हमने chief medical officer doctor Ngodup जी को ये हमने संस्था के ओर से उनको हैंड ओवर किया है। और इसके लिए यहाँ पर जो आज chief medical officer के साथ साथ जो लद्दाख का एमपी श्री जमयांग सेरिंग नामग्याल जी और यहाँ के जो सीईसी टाशी ग्यलसन जी, वो लोग भी यहाँ इस छोटा सा एक हमने समारोह का आयोजन किया था। उस समारोह में उन्होंने पधार कर ये जो कंबल जो है ना, डॉक्टर ngoटुप जी को, सीएमओ साहब को उन्होंने भेंट किया है। ཕྱི་ཟླ་ཇན་ཝ་རི་ཚེས་11ནེ་ཕར་ལ་གླེ་ཨིན་ཌི་ཡ་སི་ཊེ་ཌི་ཡམ་ཨའིས་ཧོ་ཀི་རིང་ངི་ཀ་ཁེ་ལོ་ཨིན་ཌི་ཡ་ཌིག་རིམ་མི་ནང་ལོགས་རྫོང་ཨིལ་ཏ་ནེ་ཨའིས་ཧོ་ཀི་ཊོར་ན་མེནཊ་འགོ་འཛུགས་སོང་སྟེ་ཨིན་པིན། ཨི་བོའི་འགོ་འཛུགས་རྟེན་འབྲེལ་ལ་དྭགས་རང་སྐྱོང་ཚོགས་པའི་འཛིན་སྐྱོང་གུ་ལམ་མེ་ཧདི་མཛད་དེ་ཨིན་པིན། कर दिया है। अब इसके बाद यहाँ पे खिलाड़ियों को आगे बढ़ना चाह रहे, तब तक वहाँ पे आज आप लेह के इस रिंग में खेल रहे हैं। कल आप अपने गांव के नाम से खेल रहे थे अपने ब्लॉक में, आज आप अपने ब्लॉक के नाम से खेल रहे हैं ज़िले के इस रिंग में। और उम्मीद करूंगा कि आने वाले दिन आप हमारे यूटी लद्दाख के नाम से खेलेंगे, मुल्क के दीगर रिंग्स में आप उतरेंगे। और हम तो ये भी चाहेंगे, हमारी दुआ है आपसे कि आप बैनुल अक़वामी सतह पे हमारे देश के लिए खेलेंगे। ཏེ་ན་ཙོགས་ལ་རྫོང་ཨིལ་ཏ་ནེ་བུ་མོ་གུན་ནི་ཨའིས་ཧོ་ཀི་ཊོར་ན་མེནཊ་འགོ་འཛུགས་རྟེན་འབྲེལ་གླེ་རྒྱང་མཐོང་ཁང་དང་རླུང་འཕྲིན་ཁང་ངི་གནས་ཚུལ་སྡེ་ཁག་གི་དཔོན་པོ་ར་མེཤ་ཅན་དྲས་མཛད་དེ་ཨིན་པིན། इंट्रोडक्शन के तुरंत बाद यहाँ पे bag drop ceremony होगा। तो दोनों ही टीमों के कैप्टन से होता हुआ इसी बीच एक बार फिर वहाँ पे लेह फैल्कन्स के डिफेंडर द्वारा क्लियरेंस करने की कोशिश पर वहाँ पे टोंका के खिलाड़ी द्वारा बहुत ही उम्दा, बहुत ही अच्छी पास वहाँ पे उन्होंने तैयार की थी, पर इसी बीच एक बार फिर वहाँ पे आप ཆུ་ཤོད་སྤོརཊས་ཨེནཌ་ཝེལ་ཕེར་ཨེ་སོ་སི་ཨེ་ཤན་ནི་ཕྱོགས་ནེ་ཁེ་ལོ་ཨིན་ཌི་ཡ་2021གི་སྒྲིག་རིམ་མི་ནང་ལོགས་ཞག་གསུམ་མི་ཨའིས་ཧོ་ཀི་འགྲན་བསྡུར་སེན་ཡོད་ཁན་ནི་མཇུག་བསྡུའི་མཛད་སྒོའི་སྐབས་ཆུ་ཤོད་ས་གནས་སི་སྤྱི་འཐུས་མིར་ཛ་ཧུ་སེན་སྐུ་ནོར་གཙོ་དང་རྫོང་ངི་ཁྱོག་ཐོང་གུན་ནི་ཕན་བདེ་དང་རྩལ་ལེན་ལས་ཁུངས་སི་དཔོན་པོ་ཚེ་རིང་བཀྲ་ཤིས་གཙོས་པའི་སྐུ་མགྲོན་པའི་ཚུལ་ལ་བཞུགས་ཏེ་ཡོད་པིན། ཨིན་ན་གུན་དང་ཉམ་པོ་ད་ལན་ནི་བུད་ཁན་ནི་ལ་དྭགས་སི་གནས་ལུགས་གུན་ཐོན། སྟིང་མ་ཡང་གནས་ལུགས་སོ་མ་རིག་དང་ཉམ་པོ་མཇལ་ཨིན། ཏེ་ཚུགས་པ་དགོངས་པ་སལ་ལ་མཛད། ཇུ་ལེ།